ສະຫວັດດີທ່ານຜູ້ຊົມ, ມື້ນີ້ຜູ້ຂ້າປານທອງຄຳມາຊົມ ພາມາເບິ່ງໃບເສມານາຕານ. ນີ້ຄືໃບເສມານາຕານນີ້ ນີ້ຄືໃບເສມານາຕານ ຫີນແກະສະຫຼັກ. ໂຕນີ້ບໍ່ໄດ້ແກະສະຫຼັກ ໂຕນີ້ຫີນບໍ່ໄດ້ແກະສະຫຼັກ. ໃນມື້ນີ້ສ່ຽວໄດ້ມາເປັນຕາກ້ອງໃຫ້ໄດ້ ມື້ນີ້ສ່ຽວເລື່ອມມາເປັນຕາກ້ອງໃຫ້. ນີ້ຄືໃບເສມານາຕານ ມານາຕານເດ້. ນີ້ຄືໃບທີເກົ້າ ພີ່ນ້ອງ, ນີ້ໃບທີເກົ້າ ນີ້ ອັນນີ້ໃບທີເກົ້າເດ້. ນີ້ຄືໃບທີເກົ້າ ຄົ້ນພົບມື້ໜ້າແລ້ງຫັ້ນລະ. ເນື່ອງຈາກມີຜູ້ເຖົ້າສອງຜູ້ເມຍ ເພິ່ນມາຂຸດຈີລໍ ພີ່ນ້ອງ, ຂຸດຈີລໍໄປເລີຍ ສູນນັ້ນ ຫີນອັນນີ້ ໃບເສມາ ໃບທີເກົ້າ ບ້ານນາຕານ. ແລ້ວກະໂຕນີ້ກະມັນບໍ່ຢາກງາມເດ້ ໂຕນີ້ມັນຫັກ ມັນຫັກ ໂຕນີ້ມັນຫັກໄດ໋ນີ້ ໃບນີ້ມັນຢາກຫັກພີ່ນ້ອງ. ອັນສ່ຽວ ອັນໃບເສມານີ້ ຄວາມໝາຍມັນແນວໃດກໍ ຂໍແຟນເພຈເຂົາເຈົ້າຄອມເມັນມາຖາມ. ມັນເປັນຫຼັກເຂດຂອງວັດວາອາຮາມສະໄໝນັ້ນ ສະໄໝເຂົາຊິສ້າງໂບດສ້າງສິມເນາະ ມັນກໍເລີຍເອົາອັນນີ້ມາເປັນຫຼັກເປັນແດນ. ສະໄໝເມືອງຂອມບໍ່ສ່ຽວບໍ່? ສະໄໝຂອມເອົາມາເປັນເຂດຫຼັກ ເປັນເຂດຫຼັກປັກແດນ. ສະໄໝນັ້ນມັນບໍ່ມີເຄື່ອງມືຄືຊຸມື້ນີ້ເນາະ ໃຊ້ຫີນມາສັບມາຜີສັງ ກໍເອົາມາໄດ້ແຄ່ນີ້ນະ. ມັນມີໃບງາມຢູ່ພີ້ສ່ຽວພີ້. ໂອ້ ໄປເບິ່ງໃບງາມປະ. ມັນຈະມີ ມັນສະໄໝຄົນນັ້ນ ສະໄໝນັ້ນມັນເປັນຄົນ 8 ສອກ 9 ສອກພຸ້ນລະ ຜູ້ຂ້າກໍຍັງເກີດບໍ່ທັນດອກ. ໂອ້ ສະໄໝຄົນ 8 ສອກພຸ້ນລະແຕ່ກີ້ເນາະ. ແຕ່ໃບນີ້ພັດກະແກະສະຫຼັກງາມເດ້ສ່ຽວເອີຍ ໂຕນີ້ງາມ. ແຕ່ໂຕນີ້ມັນກໍຍັງປອດຢູ່ຄັບ ໂຕມັນງາມ ມັນກໍງາມ. ເຂົາເຈົ້າເຈຍເອົາແນວໃດເນາະ ນີ້ງາມ. ມັນບໍ່ແມ່ນເຈຍດອກ ມັນເປັນວ່າຄືເອົາຫີນກໍສັບເອົາຂວານເຂົາ ມັນກໍຂວານຫີນຄືເກົ່າເນາະ ມັນບໍ່ແມ່ນເນາະອັນນັ້ນດອກ. ມາຍັງເບິ່ງໃຫ້ປະເທດເບິ່ງຂ້າງນີ້ເບິ່ງສ່ຽວນີ້. ມັນບໍ່ແມ່ນຄືສະໄໝນີ້ດອກຄັບ ມັນບໍ່ແມ່ນສະໄໝນີ້ ມັນຫີນເຫຼັກກ້າ ຜ້າເຫຼັກແໜບ ມັນບໍ່ມີແລ້ວ ສະໄໝນັ້ນ ມັນຕ້ອງເປັນຫີນຄືກັນ. ສະແດງວ່າມັນເປັນຢູ່ແບບນີ້ມາຕັ້ງນານແລ້ວເນາະສ່ຽວເນາະ ນີ້ຕັ້ງແບບນີ້ຕັ້ງນານແລ້ວ. ມັນຕັ້ງແບບນີ້ຕັ້ງນານແລ້ວ. ເວົ້າງ່າຍໆ ລູກຫຼານໃຜເກີດມາກໍເຫັນເນາະ ໃຜເກີດມາກໍເຫັນ. ໂອ້ ນີ້ແຫຼະພີ່ນ້ອງ ນີ້ໃບເສມານາຕານ ຕຳນານເມືອງຂອມ ລະນີ້ ມີນົມນານເດ້ ເຂົາເຈົ້າວ່າເມືອງແຕ່ກີ້ແຕ່ເກົ່າ ໝ່ອງແຕ່ກີ້ໝ່ອງນີ້ຊິເປັນບ້ານເປັນເມືອງຂອງເມືອງຂອມເດ້ ເຂົາເຈົ້າເວົ້າມາເດ້ ແຖວໆນີ້ ໃກ້ໆກັບບ້ານນາຕານນີ້. ນີ້ກໍຄືໃບເສມານາຕານ ບ້ານນາຕານເດ້. ອັນມື້ນີ້ມາໄຂຄຳຕອບເນາະ ຜູ້ຂ້ານະ ປານທອງຄຳມາຊົມກໍບໍ່ຈັກດອກ ເພາະບໍ່ແມ່ນຄົນພື້ນທີ່ນີ້ ເລີຍສ່ຽວໃຫ້ຄຳຕອບວ່າ ໃບເສມາ ໃບເສມາຄືຫຍັງ? ເອົາເວົ້າໃໝ່ດູ ໝາຍຄວາມໃດກໍໃບ ໃບເສມານີ້ຄືໝາຍຄວາມວ່າເຂດຫຼັກປັກແດນຂອງຄົນຂອມ ສະໄໝນັ້ນເຂົາຊິສ້າງໂບດສ້າງວັດສ້າງໂບດ ເຂົາຊິເອົາອັນນີ້ມາເປັນເຂດແດນ ເພາະວ່າສະໄໝນັ້ນມັນບໍ່ມີພ້າມີສຽມ ບໍ່ມີຂວານຄືຊຸມື້ນີ້ ເອົາຫີນມາກັ້ນເອົາ ສະໄໝຄົນ 8 ສອກພຸ້ນລະ. ແນວໃດກະຫາຍຂ້ອງໃຈເນາະ ແຟນເພຈທຸກທ່ານເນາະ. ມື້ນີ້ມີຄົນມາໄຂຄຳຕອບໄດ໋ ຄືສ່ຽວເສຍໄດ້ ສ່ຽວເຫຼື້ອມ ບ້ານນາຕານ ເພິ່ນ ເວົ້າພາສາຜູ້ໄທຕະຫຼອງເດີ ນີ້ເດີ ເວົ້າພາສາຜູ້ໄທຕະຫຼອງ. ເພິ່ນນະເປັນຜູ້ໄທໄດ໋ ຜູ້ໄທບ້ານນາຕານ ຜູ້ໄທ. ຜູ້ຂ້າປານຄຳປະສົມເປັນຍໍເດ້ ຍໍບ້ານອ່າງ ພີ່ນ້ອງ. ມື້ນີ້ສ່ຽວເປັນຜູ້ໄທໄດ໋ ຜູ້ໜຶ່ງເປັນຍໍ. ແນວໃດຂໍຂອບຄຸນເນາະ ທີ່ແຟນເພຈເຂົ້າເບິ່ງເຂົ້າຊົມ ປານຄຳປະສົມ ແລ້ວກະທີ່ເຂົ້າມາຄອມເມັນ. ຜູ້ຂ້າປານຄຳປະສົມກະເຫັນເພື່ອນຜູ້ໃດເລື່ອນໄປເຫັນກະ ປານຄຳປະສົມນີ້ຊິບໍ່ເລືອກວ່າຊ່ອງໃຫຍ່ຊ່ອງນ້ອຍໃດ໋ ປານຄຳປະສົມກະຊິເຂົ້າໄປເບິ່ງ ໄປຄອມເມັນທຸກຊ່ອງ ເວົ້າງ່າຍໆນີ້. ແນວໃດກໍຂອບຄຸນໃນໂອກາດນີ້ເນາະ ຜູ້ຂ້າປານຄຳປະສົມ. ເອົາ ຂໍກ່າວຄຳວ່າສະຫວັດດີເພື່ອນໆຜູ້ຕິດຕາມ ແລະກໍສະຫວັດດີສ່ຽວ. ສະຫວັດດີຄັບ.